ܐܘܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܬܪܝ ܕܩܘܕܫ ܥܕܬܐ. ܘܐܝܟ ܕܐܡܝܪܢ ܘܗܡܫܐ ܐܡܝܪ̈ܐ ܝܘܚ، ܩܘܕܫ ܥܕܬܐ ܡܥܢܝܘܗ ܥܕܬܐ ܦܝܫܠܗ ܩܘܕܫܬܐ، ܟܢܫܐ ܕܡܗܘܡܢ̈ܐ ܦܝܫܠܗܘܢ ܡܩܘܕܫ̈ܐ ܒܫܡܐ ܕܦܪܘܩܐ ܝܫܘܥ ܡܫܝܚܐ. ܦܝܫܠܗܘܢ ܙܒܝܢ̈ܐ ܒܕܡܐ ܘܦܝܫܠܗܘܢ ܝܗܝܒܐ ܫܡܐ ܕܩܕܝܫ̈ܐ. ܘܩܕܝܫܘܬܐ ܐܚܟܝ ܡܢ ܐܠܗܐ ܟܐ ܐܬܝܐ ܘܦܝܫܐ ܝܗܒܠܬܐ ܩܐ ܒܢܝ̈ܢܫܐ. ܐܢܫܐ ܠܐ ܡܨܐ ܫܩܠ ܠܗ ܡܢ ܓܢܗ. ܚܛܝܐ ܠܐ ܡܨܐ ܕܩܪܐ ܠܗ ܓܢܗ ܩܕܝܫܐ. ܐܠܐ ܒܪܘܢܐ ܝܚܝܕܝܐ ܝܫܘܥ ܡܫܝܚܐ ܕܙܒܢܗ ܒܕܡܗ ܩܐ ܡܗܘܡܢ̈ܐ ܘܝܗܒܠܗ ܪܘܚܐ ܕܩܘܕܫܐ ܒܡܥܡܘܕܝܬܐ ܘܒܦܓܪܗ ܘܕܡܗ ܩܕܝܫܐ، ܐܢܝ ܒܬ ܝܗܒܝ ܠܢ ܦܣܣܐ ܩܕ ܥܒܪܚ ܠܩܕܘܫ ܩܘܕܫ̈ܐ، ܩܕ ܥܒܪܚ، ܡܚܠܝܬܐ، ܩܕ ܥܒܪܚ ܠܡܠܟܘܬܐ ܕܫܡܝܐ. ܡܫܝܚܐ ܥܒܝܪܗ ܠܩܕܘܫ ܩܘܕܫ̈ܐ ܒܕܡܐ ܕܓܢܗ، ܩܕ ܐܚܢܢ ܥܒܕ ܠܢ ܩܕܝܫ̈ܐ ܓܘ ܥܠܡܐ ܕܐܬܐ ܘܒܢܘܢ̈ܐ ܕܡܠܟܘܬܐ ܦܝܫܚ ܩܪܝܐ، ܡܘܚܒ̈ܝ. ܩܐ ܗܕܟ ܥܕܬܐ ܙܝܘܚܐ ܝܠܗ ܐܢܝ ܥܕܢܬ̈ܐ ܕܩܘܕܫ ܥܕܬܐ ܘܡܕܟܘܪܐ ܝܠܗ ܥܕܬܐ ܩܕ ܗܫܝܪ ܗܘܝܬܘܢ، ܢܛܘܪܘܢ ܓܢܘܟܘܢ، ܐܚܬܘܢ ܠܐ ܝܬܘܢ ܐܝܟ ܥܠܡܐ، ܐܚܬܘܢ ܝܬܘܢ ܙܒܝܢ̈ܐ، ܐܚܬܘܢ ܐܝܬܠܘܟܘܢ ܡܪܐ ܝܫܘܥ ܡܫܝܚܐ، ܒܠܝܠܐ ܘܒܝܘܡܐ ܒܩܪܝܐ ܝܠܗ ܩܐ ܟܠܢ ܩܕ ܢܛܪܚ ܠܗ ܠܒܝܫܬܐ ܕܝܢ، ܠܐ ܠܒܝܫܬܐ ܕܓܘܠܢ، ܐܠܐ ܠܒܝܫܬܐ، ܗܝ ܡܥܡܘܕܝܬܐ ܕܝܘܚ ܠܒܝܫܐ ܘܕܝܘܚ ܫܩܝܠܐ، ܐܝܢ ܢܛܪܚ ܠܗ ܡܢ ܚܛܝܬܐ ܘܡܢ ܠܟܐ ܕܐܘܐ ܥܠܡܐ، ܐܠܐ ܗܘܚ ܒܩܕܝܫܘܬܐ ܒܚܝܐ ܘܕܝܠܢܐܝܬ ܗܝ ܥܕܢܐ ܕܐܚܢܢ ܩܪܒܚ ܦܓܪܗ ܘܕܡܗ، ܕܝܠܢܐܝܬ ܗܝ ܥܕܢܐ ܕܐܚܢܢ ܕܟܪܚ ܝܘܚ ܙܒܝܢ̈ܐ ܒܫܡܗ، ܕܝܠܢܐܝܬ ܗܝ ܥܕܢܐ ܕܐܚܢܢ ܗܘܚ ܓܘ ܕܐܘܐ ܥܠܡܐ ܕܚܒܝܛܐ ܝܠܗ، ܟܡܐ ܕܒܡܨܝܐ ܝܠܗ ܩܕ ܐܢܫܐ ܓܪܫܬܐ ܠܚܛܝܬܐ ܘܡܚܙܘܝܐ ܝܢܐ ܩܐ ܚܛܝܬܐ ܒܚܕ ܦܨܠܐ ܪܒܐ ܫܦܝܪܐ ܘܚܡܘܠܐ ܘܒܣܝܡܐ، ܐܝܢܐ ܐܚܢܢ ܕܝܘܚ ܙܝܘܚܐ ܩܘܕܫ ܥܕܬܐ، ܓܪܓ ܗܘܚ ܗܫܝܪ ܠܓܢܢ ܘܠܒܢܘܢ̈ܢ ܘܠܒܢܬ̈ܢ. ܣܢܝܩܐ ܝܘܚ ܩܕ ܢܛܪܚ ܠܗ ܓܢܢ ܘܚܡܚ ܠܗ ܗܝܡܢܘܬܢ ܘܦܓܪܢ ܘܪܘܚܢ ܡܢ ܫܚܬܐ ܕܐܗܐ ܥܠܡܐ ܕܝܠܗ ܚܛܝܬܐ. ܡܘܚܒ̈ܝ، ܓܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ، ܕܝܗܘܐ ܐܘܢܓܠܝܘܢ ܕܡܬܝ، ܡܢ ܩܦܠܐܘܢ 12، ܡܢ ܡܢܝܢܐ ܕ1 ܗܠ 21. ܐܘܢܓܠܝܘܢ ܕܐܕܝܘܡ ܝܠܗ ܒܚܒܫܐ ܓܘܗ، ܝܢ ܡܨܚ ܫܩܠܚ ܐܢܝ ܬܠܬܐ ܡܢܕܝܢ̈ܐ ܕܐܡܝܪܗ ܡܪܢ، ܡܘܠܦ ܠܗ ܒܘܬ ܫܒܬܐ ܘܒܘܬ ܗܝܟܠܐ، ܘܡܘܕܟܪܗ ܐܘܦ ܙܐ ܢܒܝܘܬܐ ܕܐܫܥܝܐ ܢܒܝܐ ܕܝܠܗ ܟܬܝܒܐ ܓܘ ܩܦܠܐܘܢ ܕ42. ܒܘܬ ܫܒܬܐ ܕܦܝܫܠܗ ܕܟܝܪܬܐ، ܣܒܒ ܡܪܢ ܝܗܘܐ ܓܘ ܙܪܘܥܬܐ ܥܡ ܬܠܡܝ̈ܕܐ ܕܝܗ. ܬܠܡܝ̈ܕܐ ܝܗܘܘ ܟܦܝܢ̈ܐ، ܫܩܠ ܠܗܘܢ ܡܢ ܕܐܢܝ ܫܒܠ̈ܐ، ܡܢ ܕܐܢܝ ܫܒܠܝܬ̈ܐ ܕܚܛ̈ܐ، ܘܦܪܚ ܠܗܘܢ، ܝܢ ܡܩܘܠܦ ܠܗܘܢ ܠܐܢܝ ܘܐܟܠ ܠܗܘܢ ܩܕ ܬܒܪܝ ܠܗ ܟܦܢܐ ܕܝܗܝ. ܐܬܝܐ ܝܢܐ ܦܪ̈ܝܫܐ، فريسيين، ܐܬܝܐ ܝܢܐ ܐܡܪܐ ܝܢܐ ܩܐ ܡܪܢ، ܩܡܘܕܝ ܬܠܡܝ̈ܕܘܟ ܒܦܠܚܐ ܝܢܐ ܚܕ ܡܢܕܝ ܕܠܐ ܝܠܗ ܒܕܣܬܘܪ ܒܫܒܬܐ ܠܦܠܚܐ؟ ܡܪܢ ܡܕܟܘܪܐ ܝܠܗ ܩܐ ܕܝܗܝ ܩܕ إنه ܕܐܟܝ ܠܐ ܩܪܐ ܠܘܟܘܢ ܕܐܟܝ ܕܘܝܕ ܡܠܟܐ ܘܐܢܝ ܕܝܗܘܘ ܡܢܗ ܕܐܟܝ ܥܒܝܪ ܠܗܘܢ ܠܗܝܟܠܐ ܕܐܠܗܐ ܘܐܟܠ ܠܗܘܢ ܡܢ ܕܗܘ ܦܬܘܪܐ، ܡܢ ܕܗܘ ܡܐܟܘܠܬܐ، ܡܢ ܕܗܘ ܠܚܡܐ، تقدمة، ܡܢ ܕܗܘ ܠܚܡܐ ܕܦܐܫ ܗܘܐ ܡܘܩܪܒܐ ܝܗܘܐ ܐܚܟܝ ܩܐ ܟܗܢ̈ܐ. ܐܘܦ ܙܐ ܡܪܢ ܗܡܙܘܡܐ ܝܠܗ ܒܘܬ ܗܝܟܠܐ، ܕܐܡܝܪܗ ܩܐ ܕܝܗܝ، ܥܒܝܪܗ ܕܘܝܕ ܡܠܟܐ ܠܗܝܟܠܐ ܘܫܩܠ ܠܗ ܡܢ ܕܗܘ ܦܬܘܪܐ ܘܐܟܠ ܠܗ. ܐܘܦ ܙܐ ܡܕܟܘܪܐ ܝܠܗ ܒܘܬ ܢܒܝܘܬܐ ܕܐܫܥܝܐ ܢܒܝܐ ܕܐܡܝܪܗ ܒܘܬ ܡܪܢ ܝܫܘܥ ܡܫܝܚܐ، ܡܢܘܒܝܐ ܝܗܘܐ ܐܡܝܪܐ ܝܗܘܐ ܩܐ ܕܝܗܝ ܒܘܬ ܡܪܢ ܕܐܟܝ ܟܡܐ ܡܪܝܐ ܐܠܗܐ ܐܡܝܪܗ، ܐܗܐ ܝܠܗ ܕܒܝܗ ܚܕܐ ܠܗ ܓܢܝ ܘܦܨܚ ܠܗ ܪܘܚܝ، ܒܬ ܡܫܪܢ ܪܘܚܝ ܥܠܗ، ܠܐ ܡܩܪܨ، ܝܥܢܝ ܠܐ ܫܡܥ ܩܠܗ، ܠܐ ܕܪܫ، ܠܐ ܩܒܠ ܕܫܡܢܝܘܬܐ، ܘܠܐ ܡܩܘܚ ܓܘ ܫܘܩܐ. ܐܝܟ ܕܗܘ ܩܝܣܐ ܒܠܝܨܐ، ܗܘ ܩܝܣܐ، ܗܘ ܙܠܩ ܒܠܝܨܐ ܕܚܙܐ ܠܗ ܐܢܫܐ ܒܐܡܪܐ ܗܘ ܕܐܗܐ ܒܬ ܥܒܪ، ܐܝܢܐ ܠܐ ܬܥܒܪ. ܣܒܒ ܡܘܕܝ؟ ܣܒܒ ܡܫܝܚܐ ܝܠܗ ܐܠܗܐ ܘܒܪܢܫܐ. ܒܥܐ ܠܗܘܢ ܝܗܘܕܝ̈ܐ ܩܕ ܫܡܛܝ ܠܗ ܩܐ ܡܪܢ، ܐܝܢܐ ܠܐ ܡܨܐ ܠܗܘܢ ܗܠ ܕܡܘܟܡܠ ܠܗ ܟܠܗ ܘܓܒܘܬܐ ܕܝܠܗ ܦܝܫܐ ܡܫܘܕܪܐ ܩܕ ܡܟܡܠ ܠܗ ܦܘܠܚܢܐ ܘܡܢܕܝ ܕܝܗܘܐ ܦܝܫܐ ܫܘܕܪܐ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܒܐܡܪܐ ܝܠܗ ܐܫܪܝܐ ܕܛܦܛܦܐ، ܪܒܐ ܓܗ̈ܐ ܐܚܢܢ ܕܝܘܚ ܩܝܡܐ ܓܘ ܡܬܘ̈ܬܐ ܘܚܙܝܐ ܫܪܝܬܐ، ܦܘܢܕܐ ܫܪܝܬܐ، ܒܚܙܚ ܠܗ ܟܡܐ ܝܠܗ ܒܐܡܪܚ ܦܪܩ ܠܗ ܙܝܬܐ، ܝܢ ܦܪܩ ܠܗ ܢܘܛܐ، ܕܐܗܐ ܒܟܡܝܐ، ܡܕܡܘܝܐ ܝܠܗ ܐܫܥܝܐ ܢܒܝܐ ܒܐܡܪܐ ܝܠܗ ܚܕܐ ܫܪܓܐ ܛܦܛܦܐ ܘܠܐ ܟܡܝܐ. ܡܫܝܚܐ ܟܡܐ ܕܒܥܐ ܠܗܘܢ ܩܬ ܡܟܡܝ ܠܗ، ܩܬ ܡܫܬܩܝ ܠܗ ܓܘ ܡܫܚܕܬܐ ܕܝܗ ܘܓܘ ܡܟܪܙܬܐ ܕܝܗ، ܝܗܘܕܝ̈ܐ ܠܐ ܡܨܐ ܠܗܘܢ. ܕܐܟܝ ܕܫܡܥ ܠܢ ܐܕܝܘܡ ܓܘ ܐܘܢܓܠܝܘܢ ܐܡܝܪܗ ܥܒܕ ܠܗܘܢ ܬܓܒܝܪ ܩܬ ܕܒܩܝ ܠܗ، ܒܝܠܦܐ ܥܕܢܐ ܩܡ ܒܩܪܝ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܕܣܬܘܪ ܝܠܗ ܠܦܠܚܐ ܒܝܘܡܐ ܕܫܒܬܐ ܦܘܠܚܢܐ ܛܒܐ، ܩܬ ܡܚܝ ܗܘܘ ܕܪܩܘܒܠ ܕܝܗ ܥܕܢܐ ܕܡܘܬܝ ܠܗܘܢ ܚܕ ܐܢܫܐ ܕܗܘܐ ܒܪܝܙܬܐ ܐܝܕܗ ܕܝܗ. ܩܐ ܗܕܟ ܡܚܙܘܝܐ ܝܠܗ ܩܐ ܕܝܢ ܐܢܝ ܬܠܬܐ، ܫܒܬܐ ܘܗܝܟܠܐ ܘܢܒܝܘܬܐ. ܐܢܝ ܟܠܗ ܡܘܚܒ̈ܝ. ܫܒܬܐ ܝܠܗ ܕܟܝܪܐ ܓܘ ܐܘܪܝܬܐ. ܚܕ ܡܢ 10 ܦܘܩܕܢ̈ܐ ܩܬ ܐܢܫܐ ܝܘܡܐ ܕܫܒܬܐ ܓܘ ܝܗܘܕܝ̈ܐ، ܐܚܢܢ ܟܣܠܢ ܝܠܗ ܚܕܒܫܒܐ، ܐܘܐ ܝܘܡܐ ܝܠܗ مخصص، ܝܠܗ ܦܪܝܫܐ ܩܐ ܡܘܕܝ؟ ܝܠܗ ܦܪܝܫܐ ܩܐ ܐܠܗܐ. ܩܬ ܒܕܐܘܐ ܝܘܡܐ ܒܬ ܕܟܪܬ ܐܠܗܘܟ. ܠܐ ܦܠܚܬ ܟܘ ܡܢܕܝ. ܠܐ ܐܙܠܬ ܘܠܐ ܐܬܝܬ ܐܠܐ ܒܬ ܕܟܪܬ ܠܐܠܗܐ ܕܝܘܟ ܒܕܐܘܐ ܝܘܡܐ، ܐܚܢܢ ܟܣܠܢ ܚܕܒܫܒܐ ܝܠܗ، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܫܒܬܐ، ܝܗܘܐ ܚܕ ܡܢ 10 ܦܘܩܕܢ̈ܐ. ܘܗܝܟܠܐ ܐܘܦ ܙܐ ܝܗܘܐ ܫܪܝܬܐ ܕܪܘܚܐ ܕܐܠܗܐ ܥܕܢܐ ܕܒܢܐ ܠܗ ܡܠܟܐ ܫܠܝܡܘܢ ܗܘ ܗܝܟܠܐ، ܘܓܘ ܗܝܟܠܐ ܩܪܝ ܗܘܘ ܢܒܝܘܝ̈ܬܐ، نبوءات، أسفار، ܣܦܪ̈ܐ، ܝܥܢܝ ܐܢܐ ܣܦܪ̈ܐ، ܟܬܒ̈ܐ ܡܢ ܐܘܪܝܬܐ ܟܐ ܩܪܝ ܗܘܘ. ܩܐ ܗܕܟ ܫܒܬܐ ܐܢܫܐ ܒܛܠ ܗܘܐ، ܩܡܘ؟ ܩܬ ܐܙܠ ܗܘܐ ܠܗܝܟܠܐ ܕܐܠܗܐ، ܩܬ ܫܡܥ ܗܘܐ ܦܘܩܕܢ̈ܐ، ܩܬ ܫܡܥ ܗܘܐ ܝܘܠܦܢܐ ܕܐܠܗܐ. ܐܢܝ ܟܠܝܗܝ ܬܠܬܐ ܕܡܪܢ ܒܐܡܪܐ ܝܠܗ ܒܘܫ ܓܘܪܐ ܡܢ ܫܒܬܐ ܝܠܗ، ܡܪܐ ܕܫܒܬܐ، ܡܟܠܝܬܐ، ܡܪܐ ܕܫܒܬܐ ܝܠܗ ܠܐܟܐ. ܒܣ ܝܫܘܥ ܡܫܝܚܐ. ܐܡܝܪܗ ܒܘܫ ܓܘܪܐ ܡܢ ܗܝܟܠܐ ܝܠܗ ܠܐܟܐ. ܝܥܢܝ ܥܕܢܐ ܕܒܐܡܪܐ ܝܠܗ، ܒܐܡܪܐ ܝܘܚ ܝܘܡܐ ܕܫܒܬܐ ܡܠܦ ܗܘܐ، ܡܢ ܣܒܒ ܡܫܝܚܐ ܝܠܗ ܓܘܝܗܝ. ܐܝ ܗܡܙܡܢ ܦܝܫܠܗ ܝܗܒܠܬܐ ܩܐ ܡܘܫܐ ܩܬ ܩܪܝ ܗܘܘ ܠܗ ܓܘ ܗܝܟܠܐ ܒܝܘܡܐ ܕܫܒܬܐ، ܐܘܐ ܡܫܝܚܐ ܡܘܠܦ ܠܗ ܩܐ ܡܘܫܐ، ܣܒܒ ܡܫܝܚܐ ܝܠܗ كلمة الله، ܡܫܝܚܐ ܓܘܝܗܝ ܠܐ ܩܡ ܩܒܠܝ ܠܗ. ܩܡ ܛܪܕܝ ܠܗ، ܘܠܐ ܒܥܐ ܠܗܘܢ ܫܡܥܝ ܐܠܗ. ܐܘܦ ܥܕܢܐ ܕܟܠܐ ܠܗ ܡܪܢ ܝܫܘܥ ܡܫܝܚܐ ܓܘ ܗܝܟܠܐ ܐܡܝܪܗ ܐܕܝܘܡ ܡܘܟܡܠ ܠܗ ܐܗܐ ܢܒܝܘܬܐ ܕܐܫܥܝܐ ܢܒܝܐ، ܐܡܪܐ ܒܥܐ ܠܗܘܢ ܛܪܕܝ ܠܗ ܘܩܛܠܝ ܗܘܘ ܠܗ، ܡܪܦܝ ܗܘܘ ܠܗ ܡܢ ܛܘܪܐ. ܓܠܐ ܠܗ ܩܐ ܕܝܗ ܒܐܡܪܐ ܡܪܐ ܕܫܒܬܐ ܝܠܗ ܠܐܟܐ، ܝܥܢܝ ܗܘ ܡܢܕܝ، ܐܝ ܫܒܬܐ ܕܝܗܒܝܬܘܢ ܠܗ ܩܐ ܐܠܗܐ، ܐܢܐ ܝܘܢ ܠܐܟܐ ܓܘܘܟܘܢ. ܗܘ ܗܝܟܠܐ ܕܟܦܫܝܬܘܢ ܬܦܩܝܬܘܢ ܒܐܠܗܐ، ܡܪܢ ܓܢܗ ܐܡܝܪܗ، ܬܠܘܚܘܢ ܠܗ ܐܗܐ ܗܝܟܠܐ، ܒܬܠܬܐ ܝܘܡܢ̈ܐ ܒܬ ܡܩܝܡܢ ܠܗ. ܥܕܢܐ ܡܪܢ ܒܐܡܪܐ ܝܠܗ ܒܘܬ ܗܝܟܠܐ، ܒܘܬ ܗܝܟܠܐ ܕܓܢܗ، ܒܘܬ ܗܝܟܠܐ ܕܝܗ ܕܝܗܘܐ ܠܒܝܫܐ، ܫܩܝܠܐ ܦܓܪܐ ܕܐܢܫܐ، ܘكلمة ܡܠܬܐ ܫܪܝܬܐ ܓܘ ܕܗܘ ܗܝܟܠܐ، ܝܢ ܓܘ ܦܓܪܐ ܕܐܢܫܐ، ܐܡܝܪܗ ܡܕܘܥܐ ܝܗܘܐ ܒܘܬ ܡܘܬܗ ܘܩܝܡܬܗ، ܡܐܬ ܗܘܐ ܘܝܘܡܐ ܕܬܠܬܐ ܒܬ ܩܐܡ ܗܘܐ. ܘܟܠ ܡܢܕܝ ܫܡܥܝܬܘܢ ܓܘ ܗܝܟܠܐ ܝܠܗ ܒܘܬ ܡܫܝܚܐ ܡܢܒܘܝܐ. ܝܗܘܕܝ̈ܐ ܟܠܗ ܟܐ ܣܦܪܝ ܗܘܘ ܠܡܫܝܚܐ. ܩܐ ܗܕܟ ܡܘܚܒ̈ܝ، ܐܕܝܘܡ ܡܫܝܚܐ ܚܕܐ ܗܡܙܡܢ ܪܒܐ ܒܣܝܡܬܐ ܐܡܝܪܗ ܩܐ ܕܝܗܝ، ܣܒܒ ܠܐ ܝܗܘܘ ܦܪܡܘܝܐ. ܠܐ ܝܗܘܘ ܦܪܡܘܝܐ ܐܢܝ ܐܢܫ̈ܐ ܥܕܢܐ ܕܐܡܝܪܗ ܩܐ ܕܝܗܝ، ܐܢ ܝܕܥܝܬܘܢ ܗܘܐ ܡܥܢܝܐ ܕܚܢܢܐ، ܝܥܢܝ ܪ̈ܚܡܐ ܒܥܝܢ ܘܠܐ ܒܥܝܢ ܕܒܚܬܐ. ܣܒܒ ܐܢܫ̈ܐ ܬܘܠܩܐ ܠܗܘܢ ܐܗܐ ܪ̈ܚܡܐ ܕܐܠܗܐ ܕܡܘܠܦ ܠܗ ܒܝܕ ܡܘܫܐ ܒܬܚܡܢܝܬܝܗܝ ܒܦܘܠܚܢܝܗܝ. ܦܘܠܛ ܠܗܘܢ ܟܠܗ ܦܘܠܚܢܐ، ܫܘܪܐ ܠܗܘܢ ܕܒܩܐ ܒܣܦܝܢܘܬܝܗܝ ܘܫܒܬܐ. ܫܒܬܐ ܝܠܗ ܩܬ ܐܢܫܐ ܬܦܩ ܒܐܠܗܐ ܘܩܪܐ ܟܬܒܐ ܩܕܝܫܐ. ܐܝܢܐ ܐܢܝ ܠܐ ܩܡ ܫܒܩܝ ܠܗ ܫܒܬܐ، ܩܡ ܫܩܠܝ ܠܗ حرفي، ܩܡ ܫܩܠܝ ܠܗ ܚܕ ܡܢܕܝ ܡܥܢܝܐ ܠܐ ܗܘܐ ܠܗ، ܐܠܗܐ ܬܠܝܩ ܠܗ ܓܘ ܕܗܘ ܫܘܦܐ ܕܫܒܬܐ ܕܟܦܫܝ ܗܘܘ ܓܘ ܕܝܗ. ܩܐ ܗܕܟ ܡܘܚܒ̈ܝ، ܠܐ ܦܪܡܝܚ ܠܗ ܐܝܐ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܒܐܡܪܐ ܝܠܗ، ܪ̈ܚܡܐ ܒܥܝܢ ܘܠܐ ܒܥܝܢ ܕܒܚܬܐ. ܝܥܢܝ ܠܐ ܒܥܝܢ ܦܘܠܚܢܐ، ܒܥܝܢ ܠܒܘܟܘܢ، ܒܥܝܢ ܥܘܡܩܐ ܕܬܚܡܢܬܘܟܘܢ، ܒܥܝܢ ܦܠܚܝܬܘܢ ܢܡܘܣܐ ܒܕܗܘ ܦܘܩܕܢܐ ܕܐܡܝܪܗ ܕܐܟܝ ܕܒܥܝܬ ܐܢܫ̈ܐ ܥܒܕܝ ܩܐ ܕܝܘܟ، ܥܒܕܬ ܩܐ ܕܝܗܝ. ܝܥܢܝ ܦܠܚܝܬܘܢ ܒܛܒܬܐ ܟܠܗ ܝܘܡܢ̈ܐ ܕܚܝܘܟܘܢ. ܟܠ ܛܒܬܐ ܕܦܠܚ ܠܗ ܐܢܫܐ، ܠܝܬ ܥܠܘܗ ܚܛܝܬܐ ܣܒܒ ܛܒܬܐ ܝܠܗ ܦܠܚܐ. ܬܠܡܝ̈ܕܐ ܥܕܢܐ ܕܝܗܘܘ ܐܟܠܐ ܡܢ ܕܐܢܝ ܫܒܥܐ ܠܐ ܝܗܘܘ ܦܠܚܐ ܦܠܚܐ، ܝܗܘܐ ܟܣܝܗܝ ܡܠܝܐ ܣܒܒ ܟܦܝܢ̈ܐ ܗܘܘ، ܟܦܝܢ̈ܐ ܪܒܐ ܐܙܠܝ ܗܘܘ ܒܬܪ ܡܢ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܠܐ ܦܪܡܚ ܠܗ ܐܘܐ ܦܬܓܡܐ ܡܘܚܒ̈ܝ ܕܡܪܢ ܒܐܡܪܐ ܝܠܗ ܪ̈ܚܡܐ ܒܥܝܢ، ܐܢ ܠܐ ܝܕܥܚ ܠܗ ܡܫܝܚܐ ܒܓܢܗ. ܐܢ ܠܐ ܦܪܡܝܚ ܠܗ ܡܫܝܚܐ ܘܦܘܠܚܢܐ ܕܝܗ، ܠܐ ܡܨܚ ܐܚܢܢ ܡܛܚ ܠܕܐܢܝ ܪ̈ܚܡܐ ܕܛܠܒܐ ܝܠܗ ܡܪܢ ܝܫܘܥ ܡܫܝܚܐ. ܣܒܒ ܕܝܠܗ ܡܗܘܡܢܐ ܩܪܐ ܠܗ ܓܢܗ ܡܫܝܚܝܐ، ܓܪܓ ܝܠܦ ܡܢ ܡܪܐ ܕܝܗ. ܝܫܘܥ ܡܫܝܚܐ ܦܠܚ ܠܗ ܛܒܬܐ ܒܟܠ ܥܕܢܐ، ܒܟܠ ܙܒܢܐ، ܘܗܠ ܐܕܝܘܡ ܝܘܡܐ ܒܦܠܚܐ ܝܠܗ ܘܚܘܪܝ، ܒܠܫ ܦܠܚ ܠܗ، ܓܢܗ ܕܒܝܚܐ ܠܗ، ܐܝܢܐ ܠܐ ܫܩܠ ܠܗ ܗܝܟ ܡܢܕܝ ܡܘܚܒ̈ܝ. ܩܐ ܗܕܟ ܐܢ ܠܐ ܦܪܡܝܚ ܠܗ ܡܫܝܚܐ، ܐܢ ܠܐ ܗܘܚ ܩܘܪܒܐ ܕܡܪܢ، ܠܐ ܡܨܚ ܥܒܕܚ ܕܒܚܬܐ ܐܢ ܠܐ ܝܠܦܚ ܩܬ ܡܪܢ ܕܒܝܚܐ ܠܗ ܓܢܗ ܘܗܘܐ ܠܗ ܚܕ ܕܒܚܐ ܡܢ ܓܝܒܢ، ܐܘܦ ܐܚܢܢ ܗܕܟ، ܡܪܢ ܗܘܐ ܗܘܐ ܡܟܝܟܐ. ܐܘܦ ܙܐ ܦܝܫ ܠܗ ܓܘܢܓܪܐ، ܡܪܢ ܓܪܫܐ ܩܐ ܓܘܢܓܪܐ، ܓܘ ܓܘܢܓܪܐ ܕܝܗ ܝܗܘܐ ܦܚܘܠܐ ܩܐ ܕܐܢܝ ܕܝܗܘܘ ܡܓܢܓܘܪܐ ܩܐ ܕܝܗ. ܚܙܝܡܘܢ ܐܢܐ ܝܢܐ ܪ̈ܚܡܐ، ܐܢܐ ܝܢܐ ܚܢܢܐ، ܩܬ ܐܢܫܐ ܠܐ ܡܕܥܪ ܚܪܒܐ ܒܚܪܒܐ، ܩܬ ܐܢܫܐ ܡܕܥܪ ܚܪܒܐ ܒܛܒܬܐ. ܡܪܢ ܡܣܘܩܐ ܩܡ ܓܢܓܘܪ̈ܐ ܡܚܝܐ، ܒܐܡܪܐ ܝܠܗ، ܝܐ ܒܒܝ ܡܦܚܠ ܠܗܘܢ. ܪܫ ܙܩܝܦܐ، ܡܚܝܐ ܠܙܩܝܦܐ، ܘܠܥܠ ܒܐܡܪܐ ܝܐ ܒܒܝ ܡܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܐܢܐ ܝܢܐ ܪ̈ܚܡܐ، ܐܢܐ ܝܢܐ ܚܢܢ̈ܐ، ܐܘܐ ܝܠܗ ܐܢܫܐ ܕܦܠܚ ܒܝܗ، ܒܠܒܐ ܠܐ ܒܩܠܦ̈ܐ، ܣܒܒ ܩܠܦ̈ܐ، ܝܗܘܕܝ̈ܐ ܕܒܝܩܐ ܝܗܘܘ ܒܩܠܦ̈ܐ، ܩܠܦܐ ܝܠܗ ܩܬ ܚܡܐ ܠܗ ܠܒܐ. ܝܥܢܝ ܟܠ ܡܢܕܝ ܕܝܗܘܐ ܡܨܘܬܐ ܓܘ ܐܘܪܝܬܐ ܝܗܘܐ ܩܬ ܡܛܐ ܠܕܗܘ، ܕܗܘ ܝܘܡܐ ܕܦܐܫ ܚܙܝܐ ܡܪܢ ܝܫܘܥ ܡܫܝܚܐ ܓܘ ܝܗܘܕܝ̈ܐ ܘܩܐ ܣܒܒ ܐܘܢ ܝܠܗ ܠܒܐ ܡܘܚܒ̈ܝ. ܡܘܕܝ ܝܠܗ ܫܘܚܠܦܐ ܒܝܠ ܟܗܢ̈ܐ ܕܩܠܦ̈ܐ ܡܨܚ ܐܡܪܚ. ܝܗܘܕܝ̈ܐ ܐܝܬ ܗܘܐ ܓܘܝܗܝ ܟܗܢ̈ܐ ܕܩܠܦ̈ܐ ܘܟܗܢܐ ܕܠܒܐ ܕܝܠܗ ܡܠܝܐ ܪ̈ܚܡܐ. ܟܗܢ̈ܐ ܕܩܠܦ̈ܐ، ܐܝܟ ܕܝܗܘܘ ܝܗܘܕܝ̈ܐ ܐܚܟܝ ܚܙܝܐ مظاهر، ܚܙܝܐ ܡܘܕܝ ܥܒܕ ܠܗ، ܫܩܠ ܠܗ ܒܫܒܬܐ، ܐܟܠ ܠܗ، ܝܬܒ ܠܗ، ܩܡ ܠܗ، ܦܠܚ ܠܗ، ܐܝܢܐ ܣܒܒ ܡܘ، ܣܒܒ ܠܐ ܝܗܘܘ ܝܕܝܥܐ ܢܝܫܐ ܕܐܠܗܐ. ܐܢ ܗܘܝ ܝܕܝܥܐ ܢܝܫܐ ܕܐܠܗܐ، ܐܘܦ ܐܚܢܢ ܐܕܝܘܡ ܝܘܡܐ ܪܒܐ ܓܗ̈ܐ ܟܐ ܥܒܕܚ ܠܗ ܓܢܢ ܡܫܝܚܝ̈ܐ، ܐܝܢܐ ܠܐ ܝܕܥܚ ܠܗ ܢܝܫܐ ܕܐܠܗܐ. ܡܫܝܚܝܐ ܟܐ ܚܙܚ ܠܗ ܒمظهر، ܐܝܢܐ ܡܪܢ ܠܐ ܝܠܗ ܒܐܡܪܐ ܩܬ ܚܙܚ ܠܗ ܐܢܫܐ ܒمظهر، ܐܠܐ ܡܚܒܚ ܠܗ ܣܒܒ ܝܠܗ ܐܢܫܐ، ܣܒܒ ܝܠܗ ܓܒܝܠܬܐ ܕܐܠܗܐ، ܣܒܒ ܝܠܗ ܨܠܡܐ ܘܕܡܝܬܐ ܕܐܠܗܐ. ܓܪܓ ܡܚܒܚ، ܠܐ ܫܩܠܚ ܠܗ ܐܢܫܐ ܒܦܨܠܗ، ܒܓܘܠܗ، ܒܚܕ ܗܡܙܡܢ، ܒܠܟܐ ܒܓܠܛܐ ܝܢ ܒܕܘܙ ܐܡܝܪܐ ܠܗ، ܠܐ ܫܩܠܚ ܠܗ ܐܠܐ ܗܘܚ ܒܦܠܚܐ ܒܪ̈ܚܡܐ. ܐܝܢܐ ܐܢܫܐ ܕܝܕܥ ܠܗ ܡܢܕܝ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܕܝܠܗ ܟܗܢܐ ܕܪ̈ܚܡܐ، ܟܗܢܐ ܕܫܪܪܐ، ܡܘܠܦ ܠܗ ܩܬ ܦܚܠ ܘܠܐ ܕܒܩ ܠܗܝܟ ܚܕ ܐܢܫܐ ܚܛܝܬܐ، ܘܠܐ ܗܘܐ ܓܘ ܢܝܬ ܓܘ ܠܒܗ، ܠܐ ܕܒܩ ܐܢܫܐ ܒܚܕ ܡܢܕܝ ܕܠܝܬ ܠܗ ܡܥܢܝܐ. ܕܐܟܝ ܕܥܒܕ ܠܗܘܢ ܝܗܘܕܝ̈ܐ. ܚܙܐ ܠܗܘܢ ܬܠܡܝ̈ܕܐ ܦܪܚܐ ܚܛ̈ܐ، ܩܡ ܚܫܒܝ ܠܗ ܦܘܠܚܢܐ، ܠܐ ܬܘܚܡܢ ܠܗܘܢ ܩܬ ܐܢܐ ܐܢܫ̈ܐ ܟܦܝܢ̈ܐ ܝܢܐ، ܨܗܝ̈ܐ ܝܢܐ، ܡܘܕܝ ܝܢܐ ܐܟܝܠܐ، ܡܘܕܝ ܝܢܐ ܫܬܝܐ. ܐܝܢܐ ܐܢ ܬܠܡܝ̈ܕܐ ܗܘܝ ܗܘܘ ܟܠ ܫܒܬܐ ܦܠܝܚܐ، ܐܟܐ ܝܗܘܐ ܩܢܘܢ، ܐܟܐ ܝܗܘܐ ܡܪܢ ܠܐ ܩܒܠ ܗܘܐ ܠܗ ܡܢܗ ܣܒܒ ܫܒܬܐ ܝܗܘܐ ܩܐ ܐܠܗܐ. ܐܝܢܐ ܐܢ ܐܚܢܢ ܐܕܝܘܡ ܝܘܡܐ ܡܢܫܚ ܠܗ ܓܢܢ ܓܘ ܦܘܠܚܢܐ ܕܥܠܡܐ، ܠܐ ܬܚܪܚ ܠܗ ܐܠܗܐ، ܠܐ ܦܓܪܗ ܘܠܐ ܫܩܠܚ ܦܓܪܗ ܘܕܡܗ، ܘܠܐ ܩܪܚ ܟܬܒܐ ܩܕܝܫܐ، ܠܐܟܐ ܗܘܝܐ ܝܘܚ، ܘܠܐܟܐ ܫܒܬܐ واجب ܝܠܗ ܩܬ ܕܒܩܚ ܠܗ ܘܩܬ ܗܘܚ ܩܘܪܒܐ ܠܟܣ ܐܠܗܐ ܡܘܚܒ̈ܝ. ܝܢ ܗܘ ܐܢܫܐ ܕܝܗܘܐ ܒܪܙܬܐ ܐܝܕܐ ܕܝܗ ܕܩܡ ܡܬܝ ܠܗ ܩܡ ܡܪܢ ܩܬ ܡܓܪܒܝ ܗܘܘ ܠܗ، ܕܒܩܝ ܗܘܘ ܠܗ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܒܕܣܬܘܪ ܝܠܗ ܒܫܒܬܐ ܠܦܠܚܐ. ܡܪܢ ܡܘ ܐܡܪ ܩܐ ܕܐܢܝ ܐܢܫ̈ܐ؟ ܣܒܒ ܡܘܢܫܝ ܠܗܘܢ ܝܘܠܦܢܐ ܕܐܠܗܐ، ܡܘܢܫܝ ܠܗܘܢ ܩܬ ܐܠܗܐ ܩܡ ܒܪܐ ܠܗܘܢ ܒܚܘܒܐ ܕܝܗ، ܡܘܢܫܝ ܠܗ ܐܠܗܐ ܩܬ ܡܢ ܕܗܘ ܝܘܡܐ ܩܕܡܝܐ ܕܢܦܠ ܠܗ ܐܕܡ ܓܘ ܚܛܝܬܐ، ܡܫܘܪܐ ܠܗ ܥܒܕܐ ܐܘܪܚܐ ܩܬ ܦܪܩ ܠܗܘܢ، ܡܘܢܫܝ ܠܗ ܩܬ ܐܠܗܐ ܝܠܗ ܪܚܡܢܐ. ܐܠܗܐ ܠܐ ܓܫܩ، ܚܙܝܡܘܢ، ܠܐ ܓܫܩ ܠܬܚܡܢܝܬ̈ܐ ܕܝܢ، ܟܡܐ ܢܛܝܪܚ، ܟܡܐ ܠܐ ܢܛܝܪܚ. ܡܨܠܡܢܘܢ ܠܐܟܐ، ܡܢܝ ܟܠܘܟܘܢ ܬܚܡܢܘܢ ܒܝܗ ܡܘܚܒ̈ܝ. ܐܕܝܐ ܚܕ ܐܢܫܐ ܗܘܐ ܫܦܝܠܐ ܠܐܟܐ. ܗܕܟܐ ܡܕܡܝܚ ܠܗ. ܗܝ ܥܕܢܐ ܕܡܪܢ ܝܗܘܐ ܓܘ ܕܐܢܝ ܦܪ̈ܝܫܐ ܘܣܦܪ̈ܐ ܕܡܘܬܝ ܠܗܘܢ ܗܘ ܫܦܝܠܐ. ܐܕܝܐ ܚܕ ܐܢܫܐ ܠܐܟܐ ܗܘܐ ܫܦܝܠܐ، ܘܝܕܥܚ ܡܫܝܚܐ ܗܘܐ ܓܘܢ، ܡܫܝܚܐ ܝܠܗ ܓܘܢ، ܘܗܡܘܢܐ ܝܘܚ. ܐܝܢܐ ܐܕܝܐ ܝܕܥܚ ܐܘܐ ܐܢܫܐ ܦܐܫ ܒܣܝܡܐ، ܠܐ ܝܘܚ ܚܙܝܐ ܩܬ ܐܠܗܐ ܪ̈ܚܡܐ ܥܒܕܐ ܝܠܗ ܠܕܐܘܐ ܐܢܫܐ، ܐܠܐ ܚܙܝܐ ܝܘܚ ܫܒܬܐ. ܚܙܝܐ ܝܬܘܢ، ܡܨܠܡܢ ܝܬܘܢ ܠܝ، ܝܥܢܝ ܐܢܐ ܗܘܢ ܗܘܐ ܫܦܝܠܐ ܠܐܟܐ، ܐܗܐ ܐܢܫܐ ܠܐ ܬܚܡܢܝ ܠܓܘܢܓܪܐ ܕܝܝ، ܩܬ ܐܦܢ ܦܝܫܢ ܒܘܣܡܐ ܒܫܒܬܐ، ܐܠܐ ܬܚܡܘܢܐ ܝܢܐ ܐܝܢܐ ܫܒܬܐ ܠܐ ܗܘܝܐ ܗܝܟ ܡܢܕܝ. ܐܝܢܐ ܡܪܢ ܒܐܡܪܐ ܝܠܗ ܠܐ. ܩܡ ܩܪܐ ܠܗ ܩܐ ܕܗܘ ܫܦܝܠܐ ܘܩܡ ܒܣܡ ܠܗ، ܐܡܝܪܗ ܒܫܒܬܐ ܫܪܝܬܐ ܝܠܗ ܩܐ ܦܠܚܬܐ ܕܛܒܬܐ. ܝܥܢܝ ܠܐܟܐ ܡܪܢ ܡܘܬܒ ܠܗ ܚܕ ܩܢܘܢ ܩܬ ܟܠܢ ܝܠܦܚ ܐܙܠܚ ܐܠܗ. ܠܐ ܐܡܪܝܬܘܢ ܝܠܗ ܥܐܕܐ، ܠܐ ܐܡܪܝܬܘܢ ܝܠܗ ܚܕܒܫܒܐ، ܠܐ ܐܡܪܝܬܘܢ ܐܘܐ ܝܠܗ ܕܐܟܝ ܕܐܡܪܝ ܐܢܫ̈ܐ ܐܪܝܐ ܝܢ ܕܒܝܩܐ ܗܘ ܝܘܡܐ ܓܘ ܦܠܚܬܐ ܕܛܒܬܐ. ܦܠܚܬܐ ܕܛܒܬܐ ܟܠ ܥܕܢܐ ܦܣܣܐ ܝܠܗ. ܘܒܟܠ ܣܥܬ ܘܒܟܠ ܝܘܡܐ ܕܐܢܫܐ ܦܠܚ ܛܒܬܐ، ܡܪܢ ܝܫܘܥ ܡܫܝܚܐ ܝܗܒܠ ܦܣܣܐ ܩܐ ܕܝܢ ܡܘܚܒ̈ܝ. ܩܐ ܗܕܟܐ ܐܢܫܐ ܦܠܚ ܒܐܢܝܬ ܘܒܠܒܐ ܛܒܐ، ܣܒܒ ܐܢܫܐ ܕܐܟܝ ܕܐܡܝܪܗ ܡܪܢ ܫܒܬܐ ܝܠܗ ܡܘܬܒܬܐ، ܫܒܬܐ ܝܠܗ ܡܘܬܒܬܐ ܩܐ ܒܪܘܢܐ ܕܐܢܫܐ، ܝܥܢܝ ܡܐ ܒܪܘܢܐ ܕܐܢܫܐ ܝܠܗ ܒܘܫ ܓܘܪܐ ܡܢ ܗܝܟܠܐ. ܩܐ ܗܕܟ ܡܘܚܒ̈ܝ ܫܘܚܠܦܐ ܝܠܗ ܡܢ ܕܐܢܝ، ܒܕܐܢܝ ܬܪܝ، ܚܕ ܐܢܫܐ ܕܗܘܐ ܬܘܕܝܬܢܐ، متدين. ܚܕ ܐܢܫܐ ܕܗܘܐ متدين ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܘܓܘܢ ܐܝܬ ܪܒܐ ܗܕܟܐ ܐܢܫ̈ܐ، ܘܗܘ ܐܢܫܐ ܕܝܠܗ ܡܗܘܡܢܐ. ܗܘ متدين ܟܐ ܦܠܚ ܐܝܢܐ ܠܐ ܝܕܥ ܠܗ ܩܐ ܐܠܗܐ. ܝܗܘܕܝ̈ܐ ܦܠܚ ܠܗܘܢ. ܣܒܒ ܙܕܝܥܐ ܝܗܘܘ، ܣܒܒ ܟܠ ܥܕܢܐ ܕܪܚܩܝ ܗܘܘ ܡܢ ܦܘܩܕܢܐ ܕܐܠܗܐ، ܐܠܗܐ ܡܚܐ ܗܘܐ ܠܗܘܢ، ܬܠܡܕ ܗܘܐ ܠܗܘܢ ܘܕܥܪܝ ܗܘܘ. ܡܐ ܕܝܗܘܘ ܙܕܝܥܐ ܡܫܘܪܐ ܠܗܘܢ ܩܡ ܡܥܩܕܝ ܠܗ ܚܝܘܬܝܗܝ، ܐܣܝܪ̈ܐ ܒܟܠܗ ܦܨܠܐ، ܒܟܠܗ ܬܗܪ̈ܐ، ܩܕ ܓܘܓܝ ܕܘܙ ܩܡ ܐܠܗܐ، ܩܕ ܠܐ ܦܠܛܝ ܡܢ ܐܘܪܚܐ. ܐܝܢܐ ܓܘ ܕܐܝܐ، ܓܘ ܕܐܢܝ ܩܢܘܢ̈ܐ، ܓܘ ܕܐܢܝ ܕܡܘܬܒ ܠܗܘܢ، ܐܢܝ ܟܠܗ ܡܘܚܒ̈ܝ ܡܘ ܥܒܕ ܠܗܘܢ؟ ܫܒܝܩ ܠܗܘܢ ܩܐ جوهر، ܠܒܐ ܕܝܘܠܦܢܐ. ܐܘ ܕܝܠܗ متدين ܡܘܚܒ̈ܝ ܦܠܚ ܐܝܢܐ ܠܐ ܝܕܥ ܠܗ ܐܠܗܐ. ܐܝܢܐ ܐܘ ܕܝܠܗ ܡܗܘܡܢܐ، ܐܘ ܕܝܠܗ ܡܗܘܡܢܐ ܚܝܐ ܡܢ ܐܠܗܐ ܘܝܕܥ ܠܗ ܐܠܗܐ ܘܝܕܥ ܢܝܫܐ ܕܐܠܗܐ ܡܘܕܝ ܒܥܐ. ܝܥܢܝ ܡܪܢ ܝܫܘܥ ܡܫܝܚܐ ܒܥܐ ܕܡܠܦ ܠܢ ܓܘ ܕܐܘܐ ܩܕ ܐܢ ܗܘܝܬ ܠܢ ܪ̈ܚܡܐ، ܓܪܓ ܦܠܚܚ ܡܬܢ ܗܘ ܕܝܠܗ ܡܘܩܒܠܝ ܟܡܐ ܝܠܗ ܣܢܝܩܐ ܐܝܟ ܕܝܘܢ ܐܢܐ ܣܢܝܩܐ. ܟܡܐ ܐܢܐ ܣܢܝܩܐ ܝܘܢ ܐܕܝܐ ܐܢ ܕܝܘܢ ܡܪܝܥܐ ܘܐܬܐ ܡܫܝܚܐ ܒܣܡ ܠܝ. ܟܠ ܝܘܡ ܕܗܘܐ. ܝܢ ܚܕ ܐܢܫܐ ܕܝܠܗ ܐܕܝܐ ܢܦܝܠܐ ܓܘ ܐܘܩܢܐ، ܐܦܢ ܗܘܢ ܙܠܐ ܠܪܙܐ ܩܕܝܫܐ ܐܢܐ ܐܝܟ ܟܗܢܐ، ܘܪܙܐ ܩܕܝܫܐ ܘܚܙܢ ܚܕ ܐܢܫܐ ܣܢܝܩܐ ܝܠܗ ܠܩܘܪܒܢܐ، ܓܪܓ ܦܫܛܢ ܐܝܕܐ ܩܕܡܝܐ ܩܐ ܕܗܘ ܗܝܪܢ ܠܗ، ܣܒܒ ܐܟܐ ܐܝܬܢ ܪ̈ܚܡܐ ܘܚܢܢܐ. ܐܟܐ ܐܝܬܢ ܗܝܪܬܐ ܘܣܢܕܬܐ. ܠܐ ܐܢܐ ܩܛܥܢ ܡܪܚܡܢܘܬܐ ܘܒܣܝܡܘܬܐ ܣܒܒ ܡܘܕܝ؟ ܣܒܒ ܝܠܗ ܚܕܒܫܒܐ، ܣܒܒ ܝܘܢ ܨܝܡܐ، ܘܣܒܒ ܐܢܐ ܝܘܢ ܙܠܐ ܠܥܘܡܪܐ، ܘܚܙܐ ܠܝ ܚܕ ܓܘ ܥܝܩܘܬܐ ܕܘܪܢ ܠܗ. ܡܪܢ ܝܫܘܥ ܡܫܝܚܐ ܝܗܒܠ أولوية ܩܐ ܡܘܕܝ؟ ܩܐ ܦܘܠܚܢܐ ܕܛܒܬܐ ܡܘܚܒ̈ܝ. ܚܙܝܡܘܢ، ܚܬܡܢ ܨܘܬܝ ܒܕܐܝܐ. ܗܘ ܒܥܐ ܕܗܘܐ ܡܗܘܡܢܐ ܠܐ ܡܨܐ ܕܦܪܡܐ ܠܗ ܐܘܐ ܦܘܬܓܢܐ، ܦܘܬܓܡܐ، ܐܘܐ جملة ܕܐܡܝܪܗ ܡܪܢ ܝܫܘܥ ܡܫܝܚܐ: ܪ̈ܚܡܐ ܒܥܝܢ ܘܠܐ ܕܒܚܬܐ. ܪܒܐ ܐܢܫ̈ܐ ܡܢܢ ܒܚܫܒܐ ܝܢܐ ܩܕ ܒܙܘܙ̈ܐ ܘܒܐܪ̈ܘܢܐ ܘܒܘܬܢ ܨܦܝܝ ܝܢܐ ܐܢܫ̈ܐ ܥܒܕ ܠܗܘܢ. ܐܝܢܐ ܚܕ ܡܢܕܝ ܟܐ ܥܒܕܬ ܠܗ، ܟܠ ܡܢܕܝ ܕܥܒܕܬ ܠܗ ܒܐܪܘܢܐ ܘܒܨܦܝܘܬܐ، ܐܢ ܠܝܬ ܓܘܗ ܪ̈ܚܡܐ، ܐܝܐ ܟܠܗ ܠܝܬ ܠܗ ܡܥܢܝܐ. ܪ̈ܚܡܐ ܝܢܐ ܡܥܢܝܘܗ ܝܠܗ ܩܕ ܫܒܩܐ ܝܘܬ ܩܕ ܗܘ ܐܢܫܐ ܕܝܠܗ ܒܪܩܘܒܠܘܟ ܣܢܝܩܐ، ܐܝܟ ܓܢܘܟ ܡܚܘܒܬ ܠܗ. ܡܢܝ ܕܗܘܐ، ܘܟܘܕ ܗܘܐ ܡܘܚܒ̈ܝ، ܪ̈ܚܡܐ ܬܚܡܢܚ ܐܢ ܐܕܝܘܡ ܐܙܠܚ ܒܝܬܐ ܘܬܚܡܢܚ ܒܝܗ، ܝܠܗ ܐܝܐ ܪ̈ܚܡܐ. ܚܙܝܡܘܢ، ܐܠܗܐ ܟܐ ܓܫܩ ܚܕ ܡܢܕܝ ܙܥܘܪܐ ܐܢܫܐ ܥܒܕ ܠܗܘܢ ܛܒܐ ܘܫܦܝܪܐ، ܪܒܐ ܓܘܪܐ ܝܠܗ ܟܣ ܡܪܝܐ ܐܠܗܐ. ܪܒܐ ܓܘܪܐ، ܣܒܒ ܗܘ ܫܘܠܐ ܕܐܢܫܐ ܦܠܚ ܠܗ ܛܒܐ ܘܫܦܝܪܐ، ܐܘܢ ܡܚܙܘܝܐ ܝܠܗ ܩܕ ܐܘܐ ܡܓܕ ܝܠܗ ܒܪܘܢܐ ܘܡܫܡܘܥܐ ܩܐ ܒܒܢ ܕܫܡܝܐ ܒܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ ܡܘܚܒ̈ܝ. ܩܐ ܗܕܟ ܐܘܢܓܠܝܘܢ ܕܐܕܝܘܡ ܟܠܗ ܝܗܘܐ ܩܕ ܡܚܙܐ ܩܕ ܠܐ ܕܒܩܚ ܒܩܠܦ̈ܐ، ܐܠܐ ܕܒܩܚ ܒجوهر ܕܝܠܗ ܡܪܢ ܝܫܘܥ ܡܫܝܚܐ. ܘܡܪܢ ܝܫܘܥ ܡܫܝܚܐ ܟܠܗ ܡܢ ܫܘܪܝܐ ܘܗܠ ܚܘܬܡܐ، ܐܘܪܝܬܐ ܘܚܕܬܐ ܘܟܠܗ ܢܒܝܘ̈ܬܐ ܡܕܘܥܐ ܝܢܐ ܠܚܕ ܝܫܘܥ ܦܪܘܩܐ ܕܝܠܗ ܡܒܘܥܐ ܕܚܘܒܐ ܘܡܒܘܥܐ ܕܫܠܡܐ ܘܡܒܘܥܐ ܕܪ̈ܚܡܐ. ܗܘ ܡܢܢ ܕܒܥܐ ܗܘܐ ܬܠܡܝܕܐ ܩܐ ܡܫܝܚܐ، ܓܪܓ ܗܘܐ ܐܝܟ ܡܫܝܚܐ ܒܚܘܒܐ، ܒܪ̈ܚܡܐ، ܒܫܠܡܐ ܘܒܣܘܙܓܪܐ. ܕܐܟܝ ܕܡܦܘܚܠ ܠܗ ܡܪܢ ܩܐ ܚܛܝ̈ܐ، ܕܩܡ ܓܢܓܪܝ ܠܗ ܘܩܕ ܡܚܝ ܠܗ، ܗܕܟܐ ܓܪܓ ܦܚܠܚ ܘܓܪܓ ܗܘܚ ܒܕܐܢܝ ܪ̈ܚܡܐ ܒܦܠܚܐ ܡܘܚܒ̈ܝ. ܝܢ ܠܝܬܠܢ ܗܩܐ، ܝܢ ܦܝܫܚ ܡܘܕܡܝܐ ܐܝܟ ܕܐܢܝ ܟܗܢ̈ܐ ܕܒܩ ܠܗܘܢ ܒܩܠܦ̈ܐ ܘܫܒܝܩ ܠܗܘܢ ܠܒܐ. ܘܠܐ ܝܕܥ ܠܗܘܢ ܩܕ ܟܠܗ ܩܠܦ̈ܐ ܝܢܐ ܩܕ ܢܛܪܝ ܩܐ ܠܒܐ، ܘܥܕܢܐ ܕܡܛܚ ܠܠܒܐ، ܓܪܓ ܠܒܐ ܓܫܩܚ ܘܚܡܚ ܒܝܗ ܕܝܠܗ ܡܪܢ ܝܫܘܥ ܡܫܝܚܐ. ܦܐܪ̈ܐ ܝܗܘܘ ܩܠܦ̈ܐ، ܥܪ̈ܒܐ ܕܕܒܚܝ ܗܘܘ ܠܗ ܘܬܘܪ̈ܐ ܘܫܒܬܐ ܘܟܠܗ ܐܢܝ ܝܗܘܘ ܐܢܝ ܟܠܝܗܝ ܝܗܘܘ ܗܘ ܩܫܘܪ ܩܕ ܡܡܛܐ ܠܢ ܠܒܗ ܗܠ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ. ܥܕܢܐ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܐܕܝܘܡ ܐܡܝܪܗ ܩܐ ܕܝܢ ܪ̈ܚܡܐ ܒܥܝܢ ܘܠܐ ܒܥܝܢ ܕܒܚܬܐ. ܕܒܚ̈ܐ ܦܪܩ ܠܗܘܢ، ܦܝܫܠܗ ܕܒܚܐ ܙܟܝܐ. ܝܫܘܥ ܡܫܝܚܐ ܗܘ ܝܠܗ ܡܪܐ ܕܟܠܢ. ܐܡܝܢ. ܡܪܝܐ ܢܛܪ ܩܐ ܟܠܘܟܘܢ، ܡܪܝܐ ܚܡܐ ܠܘܟܘܢ، ܣܠܡܬ ܡܘܚܒ̈ܝ.